ຊ່ວງເຊົ້າໆ ພັດບໍ່ໄດ້ເກັບພີ່ນ້ອງ ເກັບຊ່ວງບ່າຍແກ່ໆ ນີ້ແຫຼະ. ເກັບພິກ ເກັບພິກ ແຂນຍາວໆ ເລືອກເອົາໝາກສົ້ມໝາກແດງນີ້ແຫຼະ ໝາກເຫຼືອງໆ ໝູ່ນີ້ ໝາກຂຽວໆ ໄມ່ຕ້ອງເກັບ. ສົດໆ ຈາກຕົ້ນເລີຍຄ່ະພີ່ນ້ອງ ຄັກໆ ໂອ້ຍ ມືໃບພິກບໍ່ໄດ້ໃສ່ຖົງມື ສົດໆ ເລີຍມືກໍໄດ້. ເພິ່ນດຶງແບບນີ້ ເທື່ອຜິດຈັງຫວະ ອອກມາເປັນງ່າເລີຍ. ໂອ້ ດຶງຕຸດເອົາ ຕຸດເອົາພຸ້ນນະ ປັບ ນີ້ ເບິ່ງພິກ ເບິ່ງພິກ.